ሓይሳት መታቅብለትና ምን እሊ እንዴ አትሌና አክባር ለሰዓት ክንቀድም እግልኩም ቱ። ከሰልፍ እብ ዐባይ ርእሱ እንበድር። ወዚር ሕኩማት አቃሊም ገዲም ሙናድል ወልደንኬል አብርሃ አስተሽሀዳ። ሜርሐት ጅምሁርየት ሱዳን፣ ጅምሁርየት ኒካራጓ ወጅምሁርየት ግሪክ ልእኮታት አሰናይ ነጠው። ፈርዕ ተድቢር ወሰለፍየት አቅሊም ዐንሰባ ለአትአትናይት ፍገሪት ትትረከብ ምኑ ክም ህሌት ሸርሐ። ኡጋንዳ ምስል ጀርመን ለዐለት እግላ ዕላቀት ዐስከርየት ክምሰል አብጠረታ ተሐበራ። ርኢስ አሜሪካ ዶናልድ ትራምፕ ፈዓልየት ናይላ ዲብ ተረት ፈርያት እትሓድ አውሮፓ ለቀረረዩ ወሱቅ ጀማርክ ክምሰል መደያ ተሐበራ። ወድወል አውሮፓ ወዐረብ ዲብ ቀድየት ሐርብ ቅጣዕ ቃዛ አሴራር ሰላም ወመቃወማት ቀደመው። ተፋሲል አክባር እቱ ንትዐዴ። ወዚር ሕኩማት አቃሊም ሙናድል ገዲም ወልደንክኤል አብርሃ ዲብ ዮም 24 ማዩ 87 ሰነት ዕምሩ እት አስመራ እብ ሕማም አስተሽሀዳ። እት ሰነት 1961 ዲብ ሐረከት ተሕሪር ኤረትርያ በህለት ሐረካ እንደ ትነዘማ፣ ግድለ ሲያሰት እግል ሕርየት ለአንበተ ሙናድል ወልደንክኤል አብርሃ ዲብ ሰነት 1974 ዲብ ቅዋት ተሕሪር ሸዕብያ ተሕሪር ኤረትርያ ሐቆ ተሓበራ ዲብ ስልሲቱ ምእተመር ተንዚም ነፈር ልጅነት መርከዝየት እንገ ገብአ ክምሰል ተሐራ ዲብ ዐድ ወካርጅ እብ ለትፈናተ ደረጃት መስኡልየት ሸዐቡ ወወጠኑ መሰባል ለከድመ ምሒር ባይቱ። ሙናድል ገዲም ወልደንክኤል አብርሃ ሐቆ ሕርየት መስኡል ሀይአት ሚናት ወመዋሰላት በሐር፣ ሓክም አቅሊም ምግብ፣ ሰፊር ኤረትርያ ዲብ ጀርመን፣ ሓክም አቅሊም ግብለት በሐር ቀያሕ ወወዚር መዋሰላት ወእትሳላት እተ ክምሰልሁመ ወዚር ሕኩማት አቃሊም እንደ ገብአ ስከም ዕል እስትሽሃዱ መሰል ሰኔት እንደ ገብአ ለመርሐ ወለከድመ ምሒር ባይቱ። ዓደት ቀብር ወዚር ወልደንክኤል አብርሃ ፈጅር ሳዐት 10 ምን ገጽ ፈጅር ዲብ መቅበረት ሹሀዳ አስመራ እግል ትግባእ ቱ። ሜርሐት ጀምሁርየት ሱዳን፣ ጀምሁርየት ኒካራጓ ወጀምሁርየት ግሪክ እብ መናሰበት 34 ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእኮታት አሰናይ ነድአው። ርኢስ መጅልስ ስያዲ ሱዳን ጀነራል ዐብዱልፈታሕ አልቡርሃን፣ ርኢስ ጀምሁርየት ኒካራጓ ዳንኤል ኦርቴጋ ወርኢስ ዮናን ኮንስታንቲን ታሱላስ ዲብ ክልኢቶም እግል ርኢስ እስያስ አፈወርቂ ዓፍየት ታመት ወእግል ኤረትርያ ወሸዐባ ሰላም ወመትቀዳም ተምነው። ርኢስ መጅልስ ስያዲ ሱዳን ጀነራል ዐብዱልፈታሕ አልቡርሃን እብ ተውሳክ፣ ፍንጌ ሱዳን ወኤረትርያ ለህሌት ዕላቀት ወአሕውትነት ትርድት እንደ ዘክራ፣ እግል ክልኦት ለሸዐብ እበ ናፍዕ መዓወናት ዲብ ለትፈናተ መጃላት እግል ትጠወር ለሀላ ምራድ ዐዱ አከዳ። ፈርዕ ተድቢር ወሰለፍየት አቅሊም ዐንሰበ ዲብ አትናያት መአሰሳት ተጃረት ነኣይሽ እንደ ረከዛ፣ መአሰሳት ብሕታ እግል ልጠወር ወመዋጥኒን በክት ሽቅል እግል ልርከቦ ወእተዮም ለልዓቡ ቡቴለል እግል ለህሌ ወዲ ለሀለ ጅህድ ለተአትናይት ፍገሪት ትትረከብ ምኑ ህሌት። መስኡል ለፈሬዕ አሰይድ ጎይትኦም ሀብተጼን እግል ኤሪና ዲበ ሀበየ ሐብሬ፣ እብ ሰበብ መሐገዝ ማል ምን አፍረዮት ለባጠል መዋጥን እግል ኢልሀሌ እበ ልብል ሀደፍ ምን ሰነት 2016 እስክ ሰነት 2024 እግል 25,022 ዐሚል ዝያድ 232 ሚልዮን ናቅፋ ሰለፍየት ክም ተህየበት፣ ምና ህዬ ሐድ 225 ሚልዮን ናቅፋ ክምሰል ጃምዐ አፍሀመ። መትመዳድለ ከደማት እግል ልፍየሕ እበ ገብእ ለሀለ ጅህድ ዲብ ክለን ምዴርያት እግል ልብጸሕ ቃድር ክም ሀላ፣ ዲብ እዳራት ደዋይሕ ህዬ ሐድ 72 ምእታይት መትናፈዐት ጋብአት ክምሰል ህለያት ሸርሐ። መትመዳድ ሰለፍየት ክል ሰነት ዲብ ልድሀር ወልትወቀል ክምሰል ገይስ ለሐበረ አሰይድ ጎይትኦም፣ እብ ዓመት ዲብ ልትቀየም ፈሀም ሸዐብ ለዐበ ክምሰል ሀላ ወፍገሪቱ ህዬ ሰለፍየት ዲብ ወክደ በሊስ ለመስል ለመድ ሰበቅ ክምሰል ሀላ ትሸርሐ። ፈሀም አንሳት ዲብ ከደማት ተድቢር ወሰለፍየት ዲብ ዘይድ ሰበት መጽአ መትናፈዕ ዛይድ ክምሰል ለርእያ እንደ ሐበራ፣ ምን ሰነት 2018 እስክ ሰነት 2024 ዝያድ 15 ሚልዮን ናቅፋ ክምሰል ለፈየ ሐበራ። ፈርዕ ተድቢር ወሰለፍየት አቅሊም ዐንሰበ ዲብ እሊ ወክድ እሊ 84 ምእታይት አዋልድ አንሳት ለብእቶም 11,041 ዐሚል ክምሰል ቡ ወሳይቁ ለአፍህም። ዲብ አቅሊም ግብለት ትትረአ ለህሌት ብቆት መትገላይ ዲብ ዐወሊ ወከዛናት እግል ትትከረዕ መስኡሊን እዳራት ደዋይሕ ዶሮም እግል ልቀድሞ ፖሊስ አቅሊም ግብለት ላካ። እብ ደረጀት አቅሊም ዲብ ሰነት 2024 ወአወላይ ርቡዕ ሰነት 2025 እበ ሳደፈት ብቆት 18 ነፈር ክም ቦተው ለሐበረ መስኡል ዳፍዖት ጀራይም ሜጀር ክፍለማርያም ገብረክርስቶስ፣ ምን መንፈዐት በራ ለገብአ ከዛናት ወዐወሊ እግል ልዳፈን ልሸቀል ሀለ ህዬ ከሌብ ወዓቅቢት እግል ትግበእ እግሉ ትላካ። ለበዝሕ ምነ ብቆት ዓማሮም ምን 9 እስክ 18 ላቱ ክምሰልቶም እንዴ ሐበራ፣ ዋልዴን አጀኒቶም እብ ዋጅብ እግል ልራቅቦ መደረት ሕምባሴ እግል ለአፍሁሞም እንዴ አትፋቀደ፣ አጀኒት ለትመጽኦም መደረት እንዴ ኢልፍህሞ ምን ዋልዴኖም እንዴ ተሐብዐው ለወድዉ ሰበቱ ፈሀሞም እግል ልዕቤ እግል ልትከደም ትፋና። እምበል እሊ ዲብ ሒን ከረም ለአሳድፍ ብቆት ውሒዝ፣ ዲብ ሰነት 2024 12 መዋጥን ክምሰል መውተው እበ ወሳይቅ ፖሊስ አቅሊም ግብለት ለሐብር። ውዛረት ሐርስ ዲብ ምዴርየት ናቅፋ ተዕማር ድንሽ ወእዳረቱ ለረከሰ ተእሂል እግል ሐረስቶት ወሰብ ምህነት ሐርስ ሀበት። ለተእሂል ዲብ ዐማር ድንሽ አግደ ህዬ ዲብ አግቡይ ከዘኖት ወእዳረት ቀደም ወግረ አክቤ ክምሰልሁመ መትናሻቅ ሽፍር ጠቢዐት ወድድ ሀረሞ ለረከዘ ክምሰል ዐላ፣ ለተእሂል ለሀበው ሰብ መቅደረት ምን መክተብ መርከዚ ውዛረት ሐርስ አሰይድ ተወልደብርሃን አሮን ሸርሐ። ሀደፍ ለተእሂል ለጸንሐ አግቡይ ለመድ ዐማር ድንሽ እብ አግቡይ ዕልሚ ለተለ ሰበት ገብአ፣ ለሔሰት ፍገሪት እግል ትትረከብ ምኑ ክምሰልቱ ሐበረ። መስኡል ዐማር ሐምለ ወፍሬታት አሰይድ ኤርምያስ አስመላስ እብ ጀህቱ፣ ሐረስቶት ምስል ድዋሮም ለገይስ ወእተይ ሰኒ ለልትረከብ ምኑ ዘርእ ዶል ለሐሩ እግል ልደገጎ እንዳ አትፋቀዳ፣ እብ ሰብ ምህነት ለትትሀየቦም ጎማት ወመምርሕ እብ ዋጅብ ሐቆ ትናፈዐው እቡ፣ ምስል ጅህዶም ለልትመጣወር እተይ ብርኩት እግል ልርከቦ ክምሰል ቀድሮ አብርሃ። ለተእሂል ለዐለ እግሎም ፈሆም ለረሽድ ክምሰልቱ ለሐበረው መሻርከት ዘርእ ወጂብ ወድድ ባልዒን እግል ልዳሌ እግሎም ትፋነው። እት አወላይ ሳምን ናይ እሊ ወሬሕ እበ ዘልመት ዝላም ትርድት ለከርበት፣ እት ባካት ገበይ ዐሾርም ለሀለ ክፋል ካት አፍዐበት ናቅፈ ላታ ገበይ ረድምየት፣ እብ ኬዋ ሸዐብ ቅዋት ድፋዕ ወመሽረዕ ዐዲ ሀሎ ሐቴ ሰኔት። እበ መደት ሳምን ለአተላላ ሸቅል ለአካት ክምሰል በዲሩ ዲብ ክድመት ክምሰል አቅበላ፣ ኩሉ ጅንስ መካይን እግል ልትሐረክ እቡ እምቡት ክምሰል ሀለ ወኪል ኤሪና ሐበራ። መሻርከት ዲበ ሀበው ረአይ፣ ድብእት ለዐለት ገበይ እብ ሸቁል ሕበር ሐል አሳሲ እንዴ ረክበት፣ መካይን ምን አፍዐበት አስክ ናቅፋ ወእብ ገበይ ናሩ ዲብ ምዴርያት ቅሮራ ምን አንበተት መርሀዮ ክምሰል ረክበው ሸርሐው። ለከጥ ምን ብቆት ውሒዝ እግል ልድሐን ሐጅዝ ሐዲስ ሸቁይ እቱ ክምሰል ሀላመ ለሐብሬ ተአፍህም። ከሓይሳም ወሓይሳት መታቅብላትና አስክ እለ ለታብዐኩም አክባር ቀበት ዐድ ቱ፣ ሐቆለ መትዐደይት ህዬ ዲብ አክባር ካርጅ። ኡጋንዳ ምስል ጀርመን ለዐለት እግለ ዕላቀት ዐስከርየት እግል ተአትሐሶሰ ለዐላክት እግለ መዓወነት ክምሰል አብጠረታ ዮም 26 ማዮ ተአመረት። ሕኩመት ኡጋንዳ እለ ምስዳር እለ ለነስአት እቡ ሰበብ፣ ጀርመን ዲብ ቀድያት ጅዋሀ እዴሃ ክምሰል አቴት እንደ አትዐገበት ቱ። ሕኩመት ኡጋንዳ ዲበ አፍገሮት ሸሬሕ፣ ጀርመን ስልሓም እንደ ሰዴት አምን ዐዳ እግል ተሐምርግ ሸቀ ክምሰል ህሌት ወጸንሐት ሸኬት። ምናተ ጀርመን ለሕኩመት ኡጋንዳ ቀደመተ ሸክወት እበ ከስስ ለሀበቱ በሊስ አለቡ። እሊ ተጠውራት እሊ ዕላቃት ዲፕሎማስየት ወትጃረት ክልኤ ለደውለት እዴ ለወዴ እቱ ክምሰልቱመ ልትሐበር ሀላ። ርኢስ አሜሪካ ዶናልድ ትራምፕ፣ ፈዓልየት ናይላ ዲብ ተረፍ ፈርያት እትሓድ አውሮፓ ለአቀረረዩ ናይ 50 ምእታይት ወሱክ ጀማርክ፣ አስክ ዮም 9 ጁን ሰነት 2025 እግል ልትመደድ ክም አተፋቀ ሐበራ። ርኢስ ትራምፕ እሊ ለሐበራ፣ ምስል ርኢሰት መፈወድየት እትሓድ አውሮፓ ኡርሱላ ቮን ደር ላየን ዕውትት ለቤላያ ህድግ ተለፎን ክምሰል ወደ እንደ ሸርሓቱ። እተ ህድግ ርኢሰት ኡርሱላ ምስል አሜሪካ ዲብ ሻፍገ ወክድ እት እትፋቅየት እግል ልብጽሖ ክምሰል ከድም እንደ ሸርሐት፣ ናይ ህድግ ወቅት እግል ልትወሰክ እግላ ክምሰል ጠልበት ርኢስ ትራምፕ አትአመራ። ርኢሰት ኡርሱላ ቮን ደር ላየን ዲብ እብ ተዋስል እጅትማዒ ዲበ ነሽረቱ ክቱብ፣ እትሓድ አውሮፓ ለህድግ ዲብ ሻፍገት እግል ልሰርገል ዱሊት ክምሰል ህሌት አፍሀመት። ርኢስ ትራምፕ ዲብ ዮም 23 ማይ ዲብ ፈርያት እትሓድ አውሮፓ ምን መአንበት ወርሕ ጁን ዲብ ፍዕል ለልውዕል ናይ 50 ምእታይት ወሱክ ጀማርክ ክምሰል ቀረረ ክም ሐዘራ ልትፋቀድ። ርኢስ ትራምፕ እሊ ለሐዘራ ፍንገ ክልኤ ለጅሀት እበ ገብእ ለሀላ ህድግ ትጃረት ተጠውር ክምሰል ኢትረአ ዲቡ እንዴ አትዐገባ ቱ። ድወል አውሮፓ ወዐረብ ማሌ 25 ማዩ ዲብ ቀድየት ሐርብ ቅጣዕ ቃዛ ወሐል ክልኤ ለደውለት ለረከዘ ህድግ እት መዲነት ማድሪድ ናይ እስፓንያ ወደያ። ዲበ ህድግ ምን ፈረንሳ፣ ብሪጣንያ፣ ጀርመን፣ ኢጣልያ፣ መስር፣ ኡርድን፣ ስዑድያ፣ ትርክ፣ ሞሮኮ፣ መሕበር ድወል ዐረብ ወመነዘመት ተዓውን እስላም ለደውለት ፈለስጢን ረስሚ ለለአምራ ኖርወይ፣ አይስላንድ፣ አየርላንድ፣ ስሎቬንያ ወብራዚል ለመጸው ለአይክ ሹሩካም ዐለው። ለህድግ እስራኤል ዲብ ቅጣዕ ቃዛ ትወድዩ ለህሌት ምን እንሳንየት በረ ላቱ ሐርብ እግል ተአብጥር ወራድኢት እምበል ሕዱድ እግል ትክእ ጨቅጥ እግል ልግበእ ለአመማ ክምሰልቱ ወዚር ካርጅየት እስፓንያ አትአመረ። እተ መናሰበት እድንያይ ምጅተማዕ ሐርብ ቃዛ እግል ልብጠር ዲብ እስራኤል ማኔዕ እግል ልቀርር ሕኩመት እስፓንያ ትላኬት። ሕኩመት እስፓንያ ዲበ ሐልፈየ አምዔላት ዲብ እስራኤል ወድዩ ለጸንሐት ዝበ አስልሐት እግል ተአብጥሩ ክምሰል ቀድር ክም ሐዘረት ልትፈቀድ። እስፓንያ ለዲብ ምን ሰነት 2023 ዲብ ቅጣዕ ቃዛ ትወድዩ ለህሌት ፊራር ዐስከርየት ምነ ልትቃወማ ድወል ክምሰልታመ ተቃሪር ለአፍህም። ብዝሓት ሰብ ሽርከት እስራኤል ላተን ድወል አውሮፓመ መቃወመተን ዲበ ፊራሮ ለአሰምዐ ክምሰል ህለያት ልትአመር። ዲበ ሐልፈየ አምዔላት መብደአ ለበደለት ብሪጣንያመ እግል ሰልፍ ኢነት ምስል እስራኤል ለአትወድዩ ህድግ ሕር ትጃረት ክምሰል አብጠረቱ ልትአመር። ከሓይሳም ወሓይሳት መተቅብላትና ናይ እለ ሰዓት አክባር እንዴ ነአተምም አርእስ አክባር እግል ንድገም እግልኩም። ወዚር ሕኩማት አቃሊም ሙናድል ወልደንክኤል አብርሃ አስተሽሀዳ። ሜርሐት ጅምሁርየት ሱዳን፣ ጅምሁርየት ኒካራጓ ወጅምሁርየት ግሪክ ልእኮታት አሰናይ ነድአው። ፈርዕ ተድቢር ወሰለፍየት አቅሊም ዐንሰባ ተአትናያት መአሰሳት ትጃረት ብሕታ ለወደያ ክድመት ለተአትናይት ክምታ ትሸርሐ። ኡጋንዳ ምስል ጀርመን ለዐለት እግለ ዕላቀት ዐስከርየት እግል ተአብጥር ክምሰል ቀረረት ሸርሐ። ርኢስ አሜሪካ ወእትሓድ አውሮፓ ፈዓልየት ወሱቅ ጀማርክ ክምሰል ትትወሰክ አትአመራ። ወድወል አውሮፓ ወዐረብ ዲብ ቀድየት ሐርብ ቅጣዕ ቃዛ ወሐል ክልኤ ለደውለት ለረከዘ ህድግ ወደው። ከሓይሳም መተቅብላትና ለእግል ዮም ዱሉይ ዐለ አክባር እትለ ታም ሀላ። ምስል ለተሌ በራምጃትና ወቅት በኪት ንተም።